Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဒီလခံယူကြဖို့ ဩကာသကတော်ဆိုနဲ့ ညဆိုတော့ ကတော်ကြ Sādhu, sādhu, sādhu. Buddhassa pūjaṃ mahātejavanto, dhammassa pūjaṃ mahāpaññavanto, saṅghassa pūjaṃ mahābhāgyavanto, iti idaṃ ratanattayasāṅgalaṃ. Buddhassa 14,000 ကိုယ်တော်တိုင်လည်းရှိ သူတစ်ပါးကိုလည်း သိစေတော်မူသော အရှင်တော်မြတ်ဘုရားအား ပူဇော်ရိုသေမြတ်နိုးလက်ချုံမိုး၍ ရှိခိုးပူဇော်ဖူးမြော်မြတ်စွာ ကံတော်ရာခြင်းဖြင့် မဟာတေဇဝန္တော ကြီးကျယ်သော ဘုန်းတန်ခိုးအာနုဘော်တို့နှင့် ပြည့်စုံပါစေ။ ဓမ္မဿ မလေးတန် ဖိုးလေးတန် နိဗ္ဗာန်ပရိယတ် စေတန်သက်မှတ် တရားတော်မြတ်အား ပူဇော်ရိုသေမြတ်နိုးလက်ချုံမိုး၍ ရှိခိုးပူဇော်ဖူးမြော်မြတ်စွာ ကံတော်ရာခြင်းဖြင့် မဟာပညာဝန္တော ကြီးကျယ်သော မြင့်မြတ်သော ပညာဂုဏ်ရှိတို့နှင့် ပြည့်စုံပါစေ။ သံဃဿ မဂ္ဂတန်ပုဂ္ဂိုလ်လေးယောက် ဖလတန်ပုဂ္ဂိုလ်လေးယောက် ရှစ်ယောက်သော အရိယသံဃာတော် အရှင်သူမြတ်တို့နှင့်တကွ မျက်မှောက်သမုဒ္ဒိထင်ရှား သံဃာတော် အရှင်သူမြတ်တို့အား ပူဇော်ရိုသေမြတ်နိုးလက်ချုံမိုး၍ ရှိခိုးပူဇော်ဖူးမြော်မြတ်စွာ ကံတော်ရာခြင်းဖြင့် မဟာဘဂဝန္တော ကြီးကျယ်သော မြင့်မြတ်သော စည်းစိမ်ဥစ္စာရတနာတို့နှင့် ပြည့်စုံပါပေ၏ဟု ကျမ်းဂန်ပါဠိလရှိသီလလျော်ညီစွာ ဘုရားတည်းဟူသော မြတ်ဆုံးရတနာ၊ တရားတည်းဟူသော မြတ်ဆုံးရတနာ၊ သံဃာတည်းဟူသော မြတ်ဆုံးရတနာ၊ ရတနာမြတ်သုံးပါးတို့ ဦးထိပ်ပင်စင်လျက် ယနေ့ယခု မိမိတို့ ပြုလုပ်လှူဒါန်းရသော ဝါ